ଗାଲି ରେ ତୋର ଦିୱାନା, ମୁଇଁ ପାସରି ଗାଲି ରେ ସାରା ଜମାନା। ମୁଇଁ ହେଇ ଗାଲି ରେ ତୋର ଦିୱାନା, ମୁଇଁ ପାସରି ଗାଲି ରେ ସାରା ଜମାନା। भाई, मोर हीरोइन काय करत के? They call me master, but I never move faster. ମାର ରେ ଭୀମ ତାକେ। ରୋହିତ, ରେ ଦୁକାନେ ତେନ୍ ରେ, ମୁଇଁ ସାମାନ ଆଣି ଦେନ୍ ରେ ଆସିବି। ହଁ ମା, ଆସୁଲେ ର। ସବୁବେଳେ ଫୋନ ଦେଖା ବେୟା ଲାଭ ନାଇଁ ଦା। ଦୁକାନ ବେଲକିନା ଦେଖି ରେ, ବଜାର ଯାଇ ଦା। କୁରକୁରି ଦୁଇଟା ଦେ। ଚାଲ ରାଜୁ। ମାରାନ କାଇ ଆଚେ ଓଲେ ସେ ଟୋକି ଓଲେ। तुझको ना देखूं तो जी घबराता है, तुझको ना देखूं तो जी घबराता है, देख के तुझको दिल को मेरे चैन आता है, ये देख के तुझको दिल को मेरे चैन आता है। ତୁଇ ମୋର ଜୀବନ, ତୁଇ ମୋର ସପନ, ଏ ବାଜିଗଲେ ମୋକେ କାକର ପବନ। ତୋକେ ଭୁଲି ନ ହେଲାନି ରାନୀ, ଆଖି ଘସରି ଗଲାନି ପାନି, ତୋର କଥା ଭାବିଲେ। ये कैसा रिश्ता है, कैसा नाता है, ये कैसा रिश्ता है, कैसा नाता है, देख के तुझको दिल को मेरे चैन आता है, ओ देख के तुझको दिल को मेरे चैन आता है। ଦାଦା, ଆଜି ବୁଟ ସୁଟ ଏଇ ଝାକାସ। ଦାଦା। ଏ ଦାଦା, ଟୋକି ଖୋଜବାର ଦରକାର ନାଇଁ ଦାଦା, ଏ ଟୋକି ଆସୁଛି। ଜୁହାର ଦାଦା। କା ଅଇଲି, ଆଜି ଟେନସନ ଲଗେ ଦୁସୁଲି। ଚେକ୍ ତକ ଲାଗଲା କି ଦାଦା? ହଁ ଲାଲୁ ଭାଇ, ଆଜି ଦାଦା ହାତ ଉଠାଇଲା ଟୋକି। ଏ, ଚୁପ୍! ଦାଦାର ବେଇଜ୍ଜତ ହେଲା, ସେ ତମ ଦାଦାକେ ଦେଖି ହାସଲାସ ନି ରେ? ହଁ ଲାଲୁ, ମୋର ଟେନସନ ହେଲା, ସେ କିସୁନ ଦେଇଛି, ଜଣେ ମୋ ଦେଖବା। ମକେ କହ ଦାଦା, ସେ ଟୋକିର ମୁଣ୍ଡ କାଟି ତୋର ଗୋଡ଼ ତଲେ ଆନି ରଖିଦେବି। ହଁ ଲାଲୁ ଭାଇ, ଆଜି ଦାଦା ଟେନସନ ଆଗେ ଅଛି। ଏଦରେ ଲାଲୁ, ସେ ଟୋକି ମାନେ ଆଇଲାଇନି। ଏ ଟୋକି ଆକାଇ ଦାଦା। ଏ କା ତ। ଧେରାର ପିଲାମାନେ ତାକେ ଧେରାର। ରେ, ହିରୋ ମିଲିସ୍ କି? ଆମର ଦାଦାକେ ହାତ ଉଠାଇଲା ରେ। ହଇ, ମୋର ହିରୋଇନ କାଇ କରାସ କି? ମାରେ ଭୀମ ତାକେ। ପିଲାମାନେ ତାକୁ। ଲାଲୁ, ତାର ମୁଣ୍ଡ ଦରକାର ରେ ମକେ। ଦାଦା। ଉଠ। ମାର ତାକେ।